ଆରେ ଇ ରହିଅଛନ୍ କେନ୍ଠାନେ? ଆରେ ଇ ତୁମର ନାକେ ଧରି ଇ ଭବୁଏ ବି ପାରି। ଇ ତୁମର ନାକେ ଧରି ଇ ଭବୁଏ ବି ପାରି। ଆହେ ପ୍ରଭୁ ଡମ୍ବରୁଧାରୀ। ଇ କାହାର ଭାବର ଭୁଲେ ପଡ଼ି ହଇ ହୋ ଭୋଲା ନାଥ। ଆରେ ଇ ଗଲ ପାଶିରେ, ଇ କାହାର ଭାବର ଭୁଲେ ପଡ଼ି ହଇ ହୋ ଭୋଲାନାଥ। ଆରେ ଇ ଗଲ ପାଶିରେ। ଏ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ରହିଅଛ କେନ୍ଠାନେ? ଏ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ରହିଅଛ କେନ୍ଠାନେ? ଏ ତୁମ ନାକେ ଧରି ଭବୁଏ ବି ପାରି, ତୁମ ନାକେ ଧରି ଭବୁଏ ବି ପାରି, ଆହେ ପ୍ରଭୁ ଡମ୍ବରୁଧାରୀ। ହଇ ହୋ ଭୋଲାନାଥ, ହଇ ହୋ ଭୋଲାନାଥ। ଆରେ ଇ ମଶାଣି ପଦାରେ ଘର ହୋ ବାବା, ବିଷଭବନ ତୋର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ମଶାଣି ପଦାରେ ଘର ହୋ ବାବା, ବିଷଭବନ ତୋର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଏ କାଣା ମୁଇଁ ପାଏବି ଆରୁ ତୋତେ ଦେବି। ଏ କାଣା ମୁଇଁ ପାଏବି ଆରୁ ତୋତେ ଦେବି, ତୁମର କୁରିଆକେ ଆସି। କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ, ଗଲ ପାଶି। କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ, ଗଲ ପାଶି। ନାନୀ ଲୋ, ହେ ପିଲା କହେଲେ ଯେ ବାପାକେ ଡାକ ଯେ ବାପା ଶୁନବେ ବଏଲେ। କୁଇନି ପୁତା। ବାପା କାଣା ଆମର୍ ଡାକେ ଶୁନବେ? ନାଇଁ ଶୁନି। ବିଲକୁଲ ନାଇଁ ଶୁନଲେ। ଏ ମା, ବାବା ବିଜି ଥିବେ। କାଣା କେ ବିଜି ଥିବେ? ବୋଇଲେ ବାବା ଫେର୍ ଟାଇମ୍ ଟୁ ଟାଇମ୍ ଶୁନସନ୍। ହୋ ଯେ ବାପା ସିନା ନାଇଁ ଶୁନଲେ। ହଁ। ବାପା ସଙ୍ଗେ କିଏ ରହେସନ୍ ଜାନିଛ? ଏ ମା, ବାବା ସଙ୍ଗେ ବାପାର ବାଇକ୍ ରହେସି। ବାପାର ବାଇକ୍ ଥିବା କେ? ବାବା ସାଙ୍ଗେ ମା ଥିସନ୍। ହଁ ଲୋ। ସେ ମାକେ ଡାକ, ସେ ମା ତମର ଡାକ ଶୁନବେ ଗୋ। ଶୁନବେ ତ? ହଏ, ହଏ। ଡାକି ଦେଖବେ। ଡାକ ଗୋ। ଏ ମା, ତାର ଫୁଲ ଗୋଟେ ପଡ଼ିଛେ। ଡାକି ଦେଖବେ ନାଇଁ ଗୋ? ହଁ, ହଁ। ଆରେ ଜନମ ଦେଇ କାହିଁ ଛାଡ଼ି ପଲାଲା। ଆରେ କେନ୍କେ ଗଲା ମୋର୍ ମା। ଇ ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା, ହି ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ଏ ଜନମ ଦେଇ କାହିଁ ଛାଡ଼ି ପଲାଲା ହୋ, ଲା ଲା ଲା। ଓ, ଆହା। ଆରେ ଜନମ ଦେଇ କାହିଁ ଛାଡ଼ି ପଲାଲା, ଜନମ ଦେଇ କାହିଁ ଛାଡ଼ି ପଲାଲା, କେନ୍କେ ଗଲା ମୋର୍ ମା, କେନ୍କେ ଗଲା ମୋର୍ ମା। ଯେ ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ଯେ ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ଯେନ୍ ବାଟେ ଗଲେ ଗୋ ମୁଇଁ, ସଭେ ଡାକି ମତେ କହୁଛନ୍, କାହା ଘର ତୁଇ ତ ମା ବୁଆ କିଏ କହୁଛନ୍। କାଏଁ ବୋଲି କହେମି କହ, ମୁଇଁ କିଛି ଜାନି ନାଇଁ। ମୋର୍ ମା ବୁଆ କିଏ ଯେ କେଭେ ମୁଇଁ ଦେଖି ନାଇଁ। ତୁଇ କହ ଗୋ ସମଲେଇ ମା, ଏ ତ କହ ଗୋ ସମଲେଇ ମା, ଏ ତୁଇ କହ ଗୋ ସମଲେଇ ମା। ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ନାନୀ ନା। ହଁ, ହଁ। ଇନେ ଭଗବାନକେ ତମେ ଯେତେ ଡାକିଲେ ବି ଭଗବାନ ନାଇଁ। କାଇଁ ହେଲା ଯେ କହ? କେନ୍ତା? ଇଟା ହଉଛି ବାବୁ କଲି ଯୁଗ। ହଁ, ହଁ। ସତ୍ୟ ଯୁଗରେ ଥିଲା ଯେ ଧ୍ୟାନ। ହଏ ଗୋ। ତ୍ରେତୟା ଯୁଗରେ ଯଜ୍ଞ। ଦ୍ୱାପର ଯୁଗରେ ସେବା। କଲି ଯୁଗେ କେବଳ ଭଗବାନଙ୍କର ନାମ। ନାମ। ସତ୍ୟ ଯୁଗରେ ମଣିଷମାନେ ହଜାର ହଜାର ବର୍ଷ ବଞ୍ଚୁଥିଲେ। ବଞ୍ଚୁଥିଲେ। ସତ୍ୟ ଯୁଗରେ ଚାରିପାଦ ଧର୍ମ ଥିଲା। ଥିଲା। ଭଗବାନଙ୍କୁ ଯଦି ଭକ୍ତମାନେ ଡାକିବେ ବେଲେ ଭଗବାନ ନିଜେ ଭକ୍ତଙ୍କର ପାଶକେ ଆସୁଥିଲେ। ନିଜେ ଭଗବାନ ହଉଥିଲେ। ଆଉ ସତ୍ୟ ଯୁଗରେ ମଣିଷମାନେ 21 ହାତ ପର୍ଯ୍ୟନ୍ତ ଲମ୍ବା ଥିଲେ। 21 ହାତ ଲମ୍ବା ଥିଲା ବେଲେ, ଇ ମାନେ ପ୍ୟାଣ୍ଟ, ସାର୍ଟ, ବୁଟ, ଚପଲ, ଜୁତା ହେଟା କେନ୍ତା ବ୍ୟବହାର? କରି କରାଉଥାଏ ମୁହିଁ, ହଁ। ମୋ ବିନୁ ଅନ୍ୟ ଗତି ନାହିଁ। ନାହିଁ। ଭଗବାନ ଯେନ୍ତା ସୃଷ୍ଟି କରିଛନ୍ ତ ଚଲାବେ ଏକା। ହଏ ଗୋ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ ଗୋ। ଆଉ ତ୍ରେତୟା ଯୁଗରେ ମଣିଷମାନେ 14 ହାତ ପର୍ଯ୍ୟନ୍ତ ଲମ୍ବା ଥିଲେ। ହଁ, ହଁ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ଆଉ ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ତ ଦ୍ୱାପର ଯୁଗରେ ମଣିଷମାନେ 7 ହାତ ପର୍ଯ୍ୟନ୍ତ ଲମ୍ବା ଥିଲେ। ତେଣୁକରି ତ ଭଗବାନକେ ସତ୍ ଜ୍ଞାନରେ ଡାକୁଥିଲେ। ତାପରେ ଇହାଦେ ଆସିଛେ କଲି ଯୁଗ। ହଁ, ହଁ। ଇ କଲି ଯୁଗେ କେବଳ ଭଗବାନଙ୍କର ନାମ। ଭଗବାନକେ ଆଜି ପର୍ଯ୍ୟନ୍ତ ତମେ କିଏ ଦେଖିଛ? ନାଇଁ ଗୋ। ଡେଲି ଭେଟସି ଭଗବାନକେ ଗୋ। ଆମର ଗାଁନେ ତିନଟା ଭଗବାନ ଅଛନ୍। କିଏ କିଏ? ଭଗବାନ ପଟେଲ ଅଛେ ଯେ ଶାଗ ଭାଜି ବୁଲାସି, ଡେଲି ଭେଟୁଛେ ତାହାକେ। ହଁ। ଆର୍ ଗୋଟେ ଭଗବାନ ମାଝି ଅଛେ ଯେ ପିକଅପ୍ ଚଲାସି। ହଁ। ଭଗବାନ ହଂସ ଅଛେ ଯେ ବିଚରା ଗାଲୁଆ। ନାଇଁ ଗୋ, ମୁଇଁ ହେ ଭଗବାନର କଥା କହିଲି କେଁ? ହଁ। ବୋଇଲେ ଇଟା ଆମେ କାଏଁଥିର୍ ଲାଗି ଗାଁକେ ଆସିଛୁଁ? କଣ କରି? ନାଇଁ, ନାଇଁ, କେନ୍ ଉପଲକ୍ଷେ ଆସିଛୁଁ? ହୋଲି ପୂଜା ଗୋ। ବୋଇଲେ ରାଧା କୃଷ୍ଣଙ୍କର ପୂଜା ଉପଲକ୍ଷେ। ହଁ, ହଁ। ସମସ୍ତେ ଭକ୍ତମାନେ ଯେତେ ଆସିଛନ୍ ସବୁ ରାଧା କୃଷ୍ଣଙ୍କର ପ୍ରେମ ଭକ୍ତ। ହଏ ଗୋ। ତ ରାଧା କୃଷ୍ଣକେ ଆଜ୍ଞାମାନେ ପୂଜା କଲେ ଯେ ଭଗବାନକେ କାଣା ଦେଖିଛନ୍ ଭାଇ? ନାଇଁ ଗୋ। ଭଗବାନଙ୍କର ନାମକେ ଖାଲି ଶୁନିଛନ୍। ହଁ, ହଁ। ସେଥିର୍ ଲାଗି ସନ୍ଥ କବି ଭୀମ ଭୋଇ ଏବଂ କାଳିଦାସ ଦୁଇଟା ମହାନ କବି ଥିଲେ। ହଏ ଗୋ। ତ ଭୀମ ଭୋଇ କାଳିଦାସକେ ପଚରୁଛନ୍, କାଣା? ଇ କଲିଯୁଗରେ ତମେ ଭଗବାନକେ ଦେଖିଛ କେ ବୋଇଲେ। ହଁ, ହଁ। ତ କାଳିଦାସ କାଁ ବୋଇଲେ? କାଣା କହିଲେ? ହଁ, ମୁଇଁ ଭଗବାନକେ ଦେଖିଛେଁ ବୋଇଲେ। ହଁ। ତ ଭଗବାନ କେନ୍ତା ଦିଶନ୍ ଟିକେ ମତେ କହ ତ କବି ବୋଇଲେ। ହଏ ଗୋ। ତ କାଳିଦାସ କାଁ ବୋଇଲେ? କାଣା କହିଲେ? ଆଗୋ ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଆମର୍ ବିଶ୍ୱ ବ୍ରହ୍ମାଣ୍ଡରେ କେତେଟା ମେଘ ଅଛେ ଜାନିଛ? କେ ଜାନେ ଗୋ, ମେଘର କଥା। ଚାରିଟା ମେଘ ଅଛେ। କେନ୍ କେନ୍ଟା? କେନ୍ କେନ୍? ଆବର୍ତ୍ତକ, ହଁ। ସାବର୍ତ୍ତକ, ହଁ, ହଁ। ପୁଷ୍କର ହଁ ଗୋ। ଏବଂ ଦ୍ରୋଣ। ହଁ। ଇ ଚାରିଟା ମେଘ ଚାରିଟା କଲର ଅଛେ। ବୋଇଲେ ଏନ୍ତା ଆମର ଚାନ୍ଦୁଆ ଯେନ୍ତା ନୀଳ ବର୍ଣ୍ଣ ନି ଦିଶୁଛେ? ହଁ। ଇ ଆକାଶରେ ମେଘ ଯେନ୍ତା ନୀଳ ବର୍ଣ୍ଣ, ଭଗବାନ ବି ଠିକ୍ ସେନ୍ତା ନୀଳ ବର୍ଣ୍ଣ ବୋଲିକରି କାଳିଦାସ ପ୍ରମାଣ ଦେଲେ। ଦେଲେ ଗୋ। ତ ଭୀମ ଭୋଇ କାଁ ବୋଲିକରି ପ୍ରମାଣ ଦେଲେ? କାଣା ବୋଲିକରି? ଆଗୋ ରୂପରେଖ ନାହିଁ ହେ, ଶୂନ୍ୟ ଦେହି ଅସମୁଦେ ହୋଇ। ରୂପରେଖ ନାହିଁ ହେ, ଶୂନ୍ୟ ଦେହି ଅସମୁଦେ ହୋଇ। ଭଗବାନଙ୍କର ରୂପ ରେଖ ଚିହ୍ନ ବର୍ଣ୍ଣ କଲି ଯୁଗରେ କିଛି ନାହିଁ। ନାହିଁ। ଆଗୋ ଶୂନ୍ୟ ମନ୍ଦିରେ ବିହାର, ଶୂନ୍ୟ ମନ୍ଦିରେ ବିହାର, ହେ ମା ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ଓଲେ ସ୍ୱାମୀ, କୁକୁର ପିଲାକେ ପୁଡ଼ି ପୁଡ଼ି ଖାଏ। ବୋଇଲେ ଆମେ ଭଗବାନଙ୍କର କଲି ଯୁଗରେ ରୂପ ରେଖ ଚିହ୍ନ ବର୍ଣ୍ଣ କିଛି ନାହିଁ, ଖାଲି କେବଳ ନାମ ଅଛି। ହଁ, ହଁ। ତେଣୁ କରି କରି ସମସ୍ତେ ଆମେ ଭଗବାନଙ୍କର ଆଶ୍ରିତ ନେମା। ହଏ ଗୋ। ବୋଇଲେ ସମସ୍ତେ ଭାବୁଥିବେ ଯିଏ ଆସିଲେ ବି ଖାଲି ଭଗବାନଙ୍କର ନାମ ଜପ କରସନ୍। କଲି ଯୁଗରେ ଗୁଟେ କଥା ଅଛି ବାବୁ। କାଏଁ ବୋଲି ଗୋ? ମଦ, ମାଂସ, ଯୁବା ସ୍ତ୍ରୀ, ହଁ। ସେ ହଉଛନ୍ ପୁରୁଷଙ୍କର ବୈରୀ। ବୈରୀ। ଯିଏ ଯଦି ମଦ ଖାଏଲା ବୋଇଲେ ସେ ନିଜକେ ନିଜ୍ ରଜା ବୋଲିକରି ଭାବସି। ହଏ ଗୋ। ହଁ।